ຄົນໄທໄມ່ໄດ້ຮັບປະໂຫຍດ, ນາຍທຶນໄດ້ຮັບປະໂຫຍດ. ຖາມວ່າມີການລົງໂທດປະເທດໄທຖືກໄໝ? ຖືກບໍ່? ເຂົາລົງໂທດປະເທດໄທ ເນື່ອງຈາກວ່າຄົນສວມສິດຂອງຄົນໄທ. ຖ້າຄົນໄທຮູ້ຈັກນະ ຄົນໄທກໍບໍ່ດີໃຈ. ເຂົາຢຽບຫົວປະຊາຊົນກິນ. ຄົນໄທຮູ້ວ່າເອົາສິນຄ້າຈີນມາອອກໜ້າຄົນໄທ. ເບິ່ງດູຈີນມັນເຮັດນະ ເຫັນບໍ່? ຂອງມັນຜະລິດ ມັນຂາຍບໍ່ໄດ້ ເພາະວ່າມັນຜະລິດລາຄາບັ້ມ ເຂົາຮ້ອງວ່າບັມປິງ ດຳປິງ ມັນດຳລາຄາ ດຳລາຄາລົງ ເຮັດໃຫ້ຖືກລົງ ແລ້ວສົ່ງໄປຂາຍຕັດໜ້າຄົນໄທອີກ. ຄົນໄທບໍ່ໄດ້ປະໂຫຍດ ເສຍປະໂຫຍດ ຍັງເຮັດໃຫ້ປະເທດໄທຖືກລົງໂທດອີກ ຖືກມອງໃນແງ່ບໍ່ດີອີກ. ອັນນີ້ພີ່ນ້ອງຄົນໄທເຮົາຟັງແລ້ວ ຊິວ່າລຸງສຸນທະລາຫາເວົ້າ ບໍ່ແມ່ນເດີ. ລຸງໄປອ່ານຂ່າວອາເມລິກາມາກີ້ນີ້ ໄປອ່ານຂ່າວອາເມລິກາເຂົາສະຫຼຸບມື້ກີ້ນີ້ ຂ້າພະເຈົ້າໄປອ່ານມານະ ເຫັນບໍ່? ແລ້ວຄົນໄທໄດ້ຮູ້ສຶກຈັ່ງໃດ? ນັ້ນແຫຼະ ໃນເມື່ອຈີນມາສວມສິດແລ້ວ ສິນຄ້າໄທບໍ່ໄດ້ສົ່ງອອກ. ແຕ່ກ່ອນ ຂ້າພະເຈົ້າຊິເວົ້າພວກທ່ານຟັງ ແຕ່ກ່ອນສິນຄ້າໄທນັ້ນ ມັນໄດ້ປຽບຂອງອາເມລິກາແນວໃດ? ສິນຄ້າໄທໄດ້ປຽບ. ອາເມລິກາເຂົາຮັກປະເທດໄທ ເຂົານິຍົມປະເທດໄທ ເຂົາຊອບປະເທດໄທ ເຂົາບໍ່ໄດ້ເກັບພາສີເປັນພັນລາຍການ ພັນລາຍການບໍ່ໄດ້ເກັບພາສີ. ຈະເປັນຂອງກະເສດ ຈະເປັນຂອງຫຍັງນີ້ ພາສີເກືອບບໍ່ມີ. ຈະເປັນເຄື່ອງ cette information est ancienne ນະ ບໍ່ແມ່ນເກົ່າເດ້ ອັນນີ້ໃໝ່ເດ້. ຂ່າວທີ່ນານໆນັ້ນກໍແມ່ນ ແຕ່ຂ່າວໃໝ່ທີ່ເຂົາຈະລົງໂທດໄດ້ ອັນນີ້ນະ ເຂົາຂ່າວມາດົນແລ້ວ ແຕ່ວ່າເຂົາບໍ່ໄດ້ລົງໂທດ. ຂ່າວໃນປະເທດເວົ້າ ແຕ່ອາເມລິກາບໍ່ໄດ້ຂ່າວຈະມາລົງໂທດໄດ້ ພີ່ທັກ. ອັນນີ້ຂ່າວເຂົາຊິລົງໂທດ ມັນຄົນລະເລື່ອງເດ້. ຂ່າວທີ່ໄດ້ຍິນວ່າຈີນສວມສິດໄທນັ້ນ ໄດ້ຍິນມານານ ອັນນັ້ນແມ່ນຖືກຕ້ອງ ເປັນຂ່າວເກົ່າ. ແຕ່ຂ່າວທີ່ອາເມລິກາຈະລົງໂທດປະເທດໄທ ເປັນຂ່າວໃໝ່ ເປັນຂ່າວໃໝ່ເດ້. ລັດຖະມົນຕີການຄ້າຂອງເຂົາເວົ້ານີ້ເປັນຂ່າວໃໝ່ເດ້. ພິທັກ ຢ່າຕົກຂ່າວເດ້ເຈົ້າ ຢ່າຕົກຂ່າວເດ້. ຂ່າວໄທນີ້ອາດຈະໄມ່ໄດ້ພູດນະ ແຕ່ລຸງບອກ ລຸງມາພູດໃຫ້ຟັງ. ຂ່າວໄທນະຈະເວົ້າແບບເຂົ້າຂ້າງຕົວເອງຫັ້ນແຫຼະ ແບບຊັງອາເມລິກາຫັ້ນແຫຼະ ແບບຊັງວ່າທຳ ຍ້ອນທຳຂຶ້ນມານີ້ ທີ່ຈິງແລ້ວບໍ່ແມ່ນຍ້ອນທຳຂຶ້ນມາ. ລັດຖະບານໃດ ເສດຖະກິດໃດ ເຂົາກໍເລັງຕາຢູ່ແນວນັ້ນ ບໍ່ແມ່ນເລື່ອງຕາທຳ. ເລື່ອງສິນຄ້າໜີພາສີນີ້ ເລື່ອງສິນຄ້າສວມສິດນີ້ນະ ບໍ່ແມ່ນເລື່ອງຕາທຳດີຫຼືບໍ່ດີເດີ. ຢ່າເຂົ້າໃຈຜິດເດີ. ຢ່າໄປຟັງຄວາມໂຄສະນາຊວນເຊື່ອເດີ. ເປັນຕາຫວ່າງວ່າເປັນຫຍັງອາເມລິກາບໍ່ຈັບພວກຊົ່ວ ເປັນຂ່າວໂປຣອີຣານເນາະລຸງ. ອັນນັ້ນກໍ ເຂົາກໍຊິເຮັດນີ້ແຫຼະ ຄັນໃນປະເທດເຂົາ ແຕ່ຢູ່ນອກ ມັນບໍ່ເປັນຫຍັງດອກ ເຈົ້າຂ່າວໄປ. ແຕ່ວ່າຕອນນີ້ອີຣານມັນຈະຈົບແລ້ວ ມັນຈະຈົບແລ້ວ ມັນຈົນຕາແຈແລ້ວ. ບໍລິສັດ ຢູ່ ກໍເດີ ໂຕໂຍຕ້າ ກໍຈະຍ້າຍໄປລົງທຶນກັບອິນໂດເນເຊຍແລ້ວ. ເພາະວ່າເຂົາຈະຍ້າຍແນ່ນອນ ເພາະວ່າໃນເມື່ອວ່າມັນຖືກລົງໂທດ ຖືກນັ້ນນີ້ ເຂົາກໍຕ້ອງໜີແລ້ວ. ເຂົາໜີແຫຼະ ນ້ອງທະນະພອນ ມີຫຼາຍຢ່າງເຂົາຊິໜີໄດ໋. ໃນເມື່ອປະເທດນັ້ນຖືກເພັ່ງເລັງແລ້ວນະ ມັນຊິໜີໄດ໋. ຝ່າຍກັນລະຍາວ່າ ສົມຄວນແລ້ວທີ່ສະຫະລັດຈະລົງໂທດໄທ ຄືທາງຜ່ານຂອງສິນຄ້າຈີນສົ່ງໄປຂາຍທາງຢູໂຣບ. ຜົມຮູ້ຕັ້ງນານແລ້ວວ່າຈີນສວມສິດເປັນຂອງໄທ ແລ້ວຄົນໄທ ລັດຖະບານໄທ ເຈົ້າໜ້າທີ່ໄທ ດີໃຈໄໝທີ່ ທີ່ຄົນບາງຄົນຫາເຮັດນາໃສ່ຫຼັງຄົນຫັ້ນນະ ເຮັດນາໃສ່ຫຼັງຄົນໄທນະ ສວມສິດຄົນໄທນະ. ຖາມວ່າຄົນໄທມັກບໍ່ ຈີນເຮັດແບບນັ້ນ? ສຳນັກຂ່າວໄທເປັນຂ່າວແຈກ ອອກແຕ່ຂ່າວລັດອະນຸຍາດນັ້ນລະ. ແປກ ແປກແມ່ນບໍ່? ມັນເປັນແບບນີ້ແຫຼະ. ມັນຕົວະ ຂ່າວເຂົາອອກຂ່າວບິດເບືອນນັ້ນແຫຼະ. ຄັນຂ່າວແບບ ຟ້າໃຫ້ແຕ່ລັດຖະບານສັ່ງ ມັນບິດເບືອນ. ທຳມະດາຂ່າວນີ້ບໍ່ຕ້ອງລັດຖະບານ ຂ່າວຕ້ອງຂ່າວໃຫ້ຟັງເບິດ. ມັນເປັນແນວໃດ? ມັນມີປະໂຫຍດກັບຄົນໄທແນວໃດ? ມັນມີເສຍປະໂຫຍດກັບຄົນໄທແນວໃດ? ລຸງມາບອກນີ້ ບອກວ່າເຂົາຕຽມຊິລົງໂທດແລ້ວ ອັນນີ້ນະ. ກັບຂ່າວທີ່ໄດ້ຍິນວ່າ ມັນມີສິນຄ້າຈີນມາສວມສິດໄທ ມັນມີສິນຄ້ານັ້ນນີ້ນັ້ນນີ້ ມັນມີຈີນສີຖອກສີເທົານັ້ນນີ້ ອັນນັ້ນເປັນຂ່າວມານານແລ້ວ ລຸງກໍຮູ້. ແຕ່ຂ່າວອາເມລິກາຈະຕຽມລົງໂທດ ຈ່ອຈະລົງໂທດນີ້ ເປັນຂ່າວໃໝ່ອ່ຽມໆເລີຍແຫຼະ. ເປັນຂ່າວໃໝ່ອ່ຽມໆທີ່ມາບອກນີ້ນະ. ແລ້ວຖາມວ່າຄົນໄທດີໃຈໄໝ? ອັນນີ້ຕ້ອງຕັ້ງຄຳຖາມຄືນນະ. ຄົນໄທທັງປະເທດໄດ້ຍິນແບບນີ້ແລ້ວດີໃຈໄໝ? ຊອບໄໝ? ທີ່ໄປນິຍົມຈີນ ເອົາສິນຄ້າຈີນມາສວມສິດນະ ແລ້ວຄົນໄທບໍ່ໄດ້ປະໂຫຍດ. ແລ້ວຄົນໄທແທນທີ່ຈະໄດ້ຜະລິດ ສົມມຸດສົ່ງຕຸກກະຕາອອກໄປເປັນຂອງໄທນີ້ ອາເມລິກາເຂົາອາດຈະ ຂອງໄທແທ້ໆເຮັດນີ້ນະ ເຂົາອາດຈະບໍ່ໄດ້ເກັບພາສີ ສົມມຸດຈັ່ງຊີ້ ສົ່ງສິນຄ້ານັ້ນນີ້ ແຕ່ກ່ອນເຂົາບໍ່ໄດ້ເກັບເປັນພັນລາຍການ ແຕ່ເປັນຫຍັງເຂົາຈັ່ງຂຶ້ນ? ກໍຍ້ອນວ່າມັນສວມສິດນີ້ແຫຼະ ອາເມລິກາຈັ່ງຂຶ້ນນັ້ນນະ. ຄັນແມ່ນຂອງໄທແທ້ ນິຍົມໄທແທ້ ບໍ່ຕ້ານອາເມລິການະ ເຂົາກໍລົດພາສີ ເຂົາຖືວ່າເປັນປະເທດເພື່ອນມິດ. ຫຼາຍລາຍການ ເຂົາກໍເກັບນຳປະເທດຈະເລີນ ປະເທດທີ່ກຳລັງພັດທະນາເຂົາບໍ່ເກັບ ມັນກໍມີຫຼັກການ. ຫຼືປະເທດດ້ອຍພັດທະນາເລີຍ ຍົກເວັ້ນພາສີເລີຍກໍມີ ຄືລາວຫັ້ນນະ. ນີ້ ບາດນີ້ແຕ່ກ່ອນຫັ້ນ ລາວນີ້ເປີດ NTR ເປີດການຄ້າ ເປີດ WFTA ເປີດເລື່ອງອັນ NTR ໃຫ້ພາສີຟຣີ. ແຕ່ລາວກໍໄປໃຫ້ຈີນມາສວມສິດ ໃຫ້ແກວມາສວມສິດ ໃຫ້ຄົນອື່ນມາສວມສິດ ລາວກໍຖືກລົງໂທດຄືກັນ. ເຂົາຂຶ້ນພາສີ ເຫັນບໍ່? ເຈົ້າຊິບໍ່ມີກິນກໍຢ່າ ເຂົາຂຶ້ນພາສີ ເພາະຢ້ານເຈົ້າໃຫ້ຄົນອື່ນມາສວມສິດ ເຂົານຳໄປເກັບ. ຄືສົມມຸດນີ້ ລຸງນີ້ໄປຂາຍປາ ໄປຂາຍປາບໍ່ຢາກເສຍພາສີນີ້ ໄປຂາຍໃສ່ຊື່ຄົນອື່ນ ບໍ່ຢາກເສຍພາສີ ໃສ່ຊື່ຄົນອື່ນ ທີ່ເຂົາທຸກຍາກກວ່າ ແລ້ວເຂົາກໍບໍ່ເກັບພາສີຕອນນັ້ນ ແຕ່ເຂົາສືບຮູ້ວ່າເປັນປາຂອງລຸງ ລຸງຮັ່ງມີ. ສົມມຸດລຸງມີເງິນນີ້ ແຈ້ງລັດຖະບານວ່າລຸງບໍ່ມີເງິນ ໄປເອົາຊື່ຜູ້ອື່ນມາໃສ່ ບາດລັດຖະບານຮູ້ຈັກທີຫຼັງ ເຂົາໄໝຄືນເດ້ ເຫັນບໍ່? ກໍແບບດຽວກັນ ເຈົ້າໄປປ່ຽນຊື່ ຫຼືໄປແຖມຊື່ຜູ້ອື່ນບໍ່ໄດ້ ນີ້ນະ ໃນຫຼັກການນະ ໃນການຄ້າໃນຫຍັງກໍຕາມເນາະ. ອັນນີ້ຂ່າວທີ່ໃຫ້ລູກຫຼານໄດ້ຮູ້ຈັກເນາະ ໃຫ້ຮູ້ຈັກເລື່ອງວ່າມັນກຳລັງເກີດຂຶ້ນໃນປະເທດໄທ ປະເທດລາວເຮົາແມ່ນຫຍັງ ແມ່ນອັນນີ້. ແມ່ນເລື່ອງຂ່າວສຳຄັນເນາະ. ບັດນີ້ເວົ້າເລື່ອງສົງຄາມ ພາຍວ່າຈັ່ງໃດກໍ ເບິ່ງອັນພາຍສີກັນຍາຕອບກ່ອນເນາະ. ຜູ້ດຽວເດີ ສົມຄວນແລ້ວທີ່ສະຫະລັດ ໂອ້ ແມ່ນໆ ຖືກຕ້ອງເດີ ສີກັນຍາເວົ້າຖືກ. ສະບາຍດີພົນ ຄົນໄທສ່ວນຫຼາຍເຂົາບໍ່ຮູ້ເລື່ອງ ເພາະຫຼົງໃນຄວາມ ຄັ່ງຊາດ ແລະ ວ່າຕົວເອງເກັ່ງ. ອັນນີ້ກໍແມ່ນ ບໍ່ຕິກັນເດີ ເຂົາຫຼົງແທ້ ເຂົາຫຼົງແທ້. ເຂົາຈົນເວົ້າອອກປາກຈາກພວກຄັ່ງຊາດວ່າອາເມລິກາບໍ່ແມ່ນພໍ່ຫັ້ນແຫຼະ ເຂົາເວົ້ານະ. ຄຳເວົ້າຄຳນັ້ນເປັນຄຳເວົ້າທຳລາຍຕົວເອງ ແທນທີ່ຈະໄປປ່ຽນ ແທນທີ່ຈະໄປແກ້ນະ ແທນທີ່ໄປຫາທາງອອກທີ່ນຸ້ມນວນນະ ພັດໄປເປັນແບບນັ້ນ ມັນກໍທຳລາຍຕົວເອງແຫຼະ. ມັນບໍ່ແມ່ນປະເທດໄທເຈົ້າຈະຢູ່ໄດ້ຜູ້ດຽວ ມັນບໍ່ແມ່ນເດ້. ໃນໂລກນີ້ ຄວາມໝັ້ນຄົງທາງຂອງໂລກ ຄວາມໝັ້ນຄົງທາງອາຫານ ຄວາມໝັ້ນຄົງທາງເສດຖະກິດ ຄວາມໝັ້ນຄົງທາງອັນນັ້ນນະ ການເມືອງຕ່າງໆ ມັນຂຶ້ນກັບໂລກທັງໝົດ ພູມິພາກທັງໝົດ. ກໍຊິວ່າເຮົາຢູ່ປະເທດດຽວໄດ້ ເປັນໄປບໍ່ໄດ້ ມັນເປັນໄປບໍ່ໄດ້ເດີ. ຖ້າອາເມລິກາບໍ່ສະຫງົບ, ອາເມລິກາກາຍເປັນບໍ່ດີ, ອາເມລິກາລົ້ມສະຫຼາຍລົງໄປນີ້, ປະເທດໄທກໍຊິເປັນລູກນ້ອງຈີນທັນທີ, ເປັນທາດໃຫ້ຈີນ, ເປັນທາດໃຫ້ຣັດເຊຍຫັ້ນແຫຼະ. ໃຫ້ຄິດເອົາ, ໃຫ້ຄິດເອົາເດີພີ່ນ້ອງເດີ. ຂະໜາດເຂົາບໍ່ລົ້ມ ເຮົາກໍຍັງສ່ຳນີ້ແລ້ວ. ໃຫ້ຄິດເອົາ, ໃຫ້ໄປຄິດແລ້ວຄິດອີກ. ຢ່າຊິຄິດແນວຈອງຫອງ, ຄິດແນວບໍ່ດີຫັ້ນນະ. ຢາກໃຫ້ປະເທດປະຊາທິປະໄຕ, ຢາກໃຫ້ປະເທດເສລີລົ້ມລົງ, ຍ້ອນຄວາມອິດສາບັງບຽດ, ຍ້ອນຄວາມກຽດຊັງຂອງເຈົ້າ. ກໍຄືກັນກັບທ້າວສຸພັນນະວົງ ຢາກໃຫ້ພະເຈົ້າຊີວິດຕາຍຫັ້ນແຫຼະ. ບັດພະເຈົ້າຊີວິດຕາຍແລ້ວເປັນຈັ່ງໃດລະ? ທ້າວສຸພັນນະວົງມີຄວາມສຸກບໍ່? ທ້າວຄົນລາວໃນປະເທດຜູ້ທີ່ວ່າໄລ່ລົ້ມເຈົ້າຊີວິດ, ລົ້ມພະເຈົ້າແຜ່ນດິນ, ພໍ່ແມ່ຂອງໂຕເອງຫັ້ນນະ, ຢາກໃຫ້ພໍ່ໂຕເອງຕາຍ ແລະ ຢາກໄດ້ພໍ່ແກ້ວຫັ້ນນະ. ພວກຄົນລາວທີ່ຢາກໃຫ້ພໍ່ໂຕເອງຕາຍ ແລະ ຢາກໄດ້ພໍ່ແກ້ວ ເປັນຈັ່ງໃດ? ສຸກໃຈບໍ່? ສະໃຈບໍ່? ໄດ້ພໍ່ແກ້ວມາແລ້ວນັ້ນ ໄດ້ຄວາມສຸກບໍ່? ໄດ້ອັນກຶດ ອັນກຶດເຫື່ອວຽກອັນ ງອງລຳບໍ່? ແຊບບໍ່? ໄດ້ກິນຂີ້ມັນຫັ້ນນະ ແຊບບໍ່? ໄດ້ກິນຂີ້ແກ້ວຫັ້ນນະ ມັນເຮັດໃສ່ເຈົ້າກໍຂີ້ແຫຼະ ອັນນັ້ນແຫຼະຂີ້. ຂໍໂທດເດີ ເວົ້າບໍ່ສຸພາບ. ອັນໃດບໍ່ດີມັນເອົາໃຫ້ເຈົ້າເບິດ. ມັນໃຫ້ລາວນີ້ເຮັດກັນ ທຳລາຍກັນ. ເຈົ້າມີຄວາມສຸກບໍ່ 50 ກວ່າປີມານີ້? ສະບາຍດີເກີມ. 50 ປີທີ່ເຈົ້າແຕກບ້ານແຕກເມືອງນີ້ ເຈົ້າມີຄວາມສຸກບໍ່? ເຫັນຄົນລາວເປັນແບບນີ້ ເຫັນປະເທດລາວເປັນແບບນີ້ ຕາຍໃນນ້ຳຂອງເປັນ 200,000 ຕາຍສູນສຳມະນາເປັນຫົກເຈັດໝື່ນຄົນ ແຕກໜີເຄິ່ງປະເທດ ຄ່ອນປະເທດ. ມີຄວາມສຸກບໍ່ ແຕກສະແຫຼກຂາດນີ້ນະ? ຫຼືວ່າຕົວເອງມາຮອດອາເມລິກາ ຮອດການາດາ ຮອດປະເທດຢູໂຣບແລ້ວລືມ? ຂ້າພະເຈົ້າຢາກຕອບວ່າ ລຸງສຸດຕະລາມາເຮັດການຕໍ່ສູ້ ມາຕໍ່ຕ້ານທູດ ມາຕໍ່ຕ້ານຄວາມບໍ່ດີນີ້ ບໍ່ແມ່ນເລື່ອງສ່ວນຕົວເດີ. ຂ້າພະເຈົ້າຢາກຕອບຄົນມີປັນຍາ ຄົນທີ່ມີຄວາມຄິດ ຄົນທີ່ມີຄຸນນະທຳ ສິນລະທຳນີ້ນະ ຂ້າພະເຈົ້າຢາກຕອບວ່າບໍ່ແມ່ນເລື່ອງສ່ວນຕົວ. ຂ້າພະເຈົ້າກຽດຊັງທູດ ກຽດຊັງຜູ້ຕາງໜ້າທູດ ເຂົ້າມາຫຼອກກວນຄົນລາວໃນຕ່າງປະເທດນີ້ ອັນນີ້ກໍບໍ່ແມ່ນເລື່ອງສ່ວນຕົວ. ເຖິງແມ່ນຂ້າພະເຈົ້າຈະມີການເຈັບສ່ວນຕົວ ແຕ່ຂ້າພະເຈົ້າບໍ່ໄດ້ເຮັດເພື່ອເລື່ອງສ່ວນຕົວນະ ບໍ່ແມ່ນເລື່ອງສ່ວນຕົວ. ຄົນລາວຊິຄິດວ່າ ເອີຍ ຍ້ອນລາວຄຽດຜູ້ດຽວ ລາວເຮັດຜູ້ດຽວ ລາວ ບໍ່ແມ່ນເດີ. ແມ່ນເລື່ອງຊາດບ້ານເມືອງ ແມ່ນເລື່ອງປະຊາທິປະໄຕ. ຄັນຊັ້ນອາເມລິການີ້ ຜູ້ໃດເຂົາພັດທະນາປະເທດຊາດ ເຂົາເຮັດຫຍັງ ເຂົາສ້າງແນວດີໆຂຶ້ນມາ ເປັນເລື່ອງສ່ວນຕົວເບິດຫວາ? ຖາມແດ່ ບໍ່ແມ່ນເລື່ອງສ່ວນຕົວເດ້. ຄວາມບໍ່ຍຸຕິທຳນີ້ ບໍ່ແມ່ນເລື່ອງສ່ວນຕົວ. ມັນບໍ່ຍຸຕິທຳກັບທຸກຄົນ. ແລ້ວເຮົາຊິຫວນຫາ ໃຝ່ຫາ ໃຝ່ຫາຢາກໃຫ້ຜະເດັດການເຂົ້າມາກ່ຽວພັນກັບພວກເຮົານີ້ນະ. ຢາກໃຫ້ທູດ ມີບັກໜຶ່ງມັນສັບຕອດຢູ່ໃນສັງຄົມລາວເຮົານີ້ນະ. ມັນອາໄສຢູ່ໃນວັດດອກບັກນີ້ນະ. ມັນອາໄສຢູ່ໃນວັດ. ມັນສັບຕອດຄົນລາວເດ້. ມັນເວົ້ານິນທາສັບສໍ້ຂວັນເດ້. ຂ້າພະເຈົ້າໄດ້ຍິນຮອດຫູຂ້າພະເຈົ້າ. ມຶງລະວັງຕົວມັນໄວ້ດີໆ. ກູບໍ່ໄດ້ປັກຕາໃສ່ມຶງດອກ ເພາະວ່າມຶງເປັນສັງກະລີວັດ. ມຶງເປັນສັງກະລີວັດ, ມຶງຫາກິນຢູ່ນຳວັດ, ມຶງອາໄສວັດ, ມຶງປັ່ນປ່ວນຢູ່ໃນວັດ, ມຶງປຸດປັ່ນຢູ່ໃນວັດ. ມຶງລະວັງໄວ້, ກູຈັບຕາແລ້ວ. ຈັບຕາແລ້ວ, ມຶງລະວັງໄວ້. ມຶງບໍ່ມີຮອດບ້ານຢູ່, ມຶງອາໄສວັດນະ. ເປັນໝາເຝົ້າວັດນະ, ມຶງຢ່າແຂງເດີ, ມຶງຢ່າເກັ່ງເດີ. ຊິບອກໃຫ້ເດີ, ໝາເຝົ້າວັດນີ້ ມຶງຢ່າເຫົ່າຄົນເດີ. ອັນນີ້ບອກໃຫ້ເດີ, ໝາເຝົ້າວັດ. ແລ້ວຈື່ເອົາໄວ້ເດີ, ຈື່ເອົາໄວ້ເດີ, ໜ້ານີ້ເດີ. ມຶງເປັນໝາເຝົ້າວັດ, ຫາກິນຢູ່ນຳວັດ. ເຮືອນບໍ່ເຊົ່າເຂົ້າບໍ່ຊື້, ມຶງເອົາປຽບໝູ່, ແລ້ວມຶງຈະວຸ່ນວາຍທາງການເມືອງເດີ. ຖ້າມຶງຢາກຢູ່, ມຶງຢາກຢູ່ດີໆນະ, ມຶງເດືອດຮ້ອນເດ້, ແລະຄົນອ້ອມຂ້າງຕົວມຶງກໍເດືອດຮ້ອນເດ້ຕໍ່ໄປເດີ. ກູຈະບໍ່ປານີເດີ. ປາກຄືຄຳດຽວນີ້ບໍ່ມີຮອດບ່ອນຢູ່ເດ້. ຊິບອກໃຫ້. ດຽວນີ້ເຂົາຈັບຕາຢູ່ແລ້ວ, ມຶງຍັງຊິມາປັ່ນປ່ວນຄອນແຄນ ຍຸພຸ້ນຍຸພີ້ບໍ? ຢ່າລືມເດີ, ຫຼັງຄາທີ່ມຶງອາໄສຢູ່ຫັ້ນນະ, ມື້ໜຶ່ງບໍ່ມີເດ້. ໃຫ້ມຶງຄິດ. ຂ້າພະເຈົ້າຍັງເມດຕາຄົນໃດ໋ ຄູ່ມື້ນີ້ບໍ່ເວົ້ານະ. ຄວາມວ່າເມດຕາມັນຍັງມີຢູ່ໃດ໋. ຢ່າຊິປາກເກັ່ງ.